ମାଧବୀ ମତେ ଚିହ୍ନି ପାରୁନ? ହଁ, କାହିଁକି ଚିହ୍ନିବୁ? ଏଇନେ ତ ବଡ଼ ହେଇଗଲୁଣି, ତୋ ପିଲାଦିନ କଥା କଣ ମନେ ପଡ଼ିବ? ମୁଁ ହଉଛି ତୋ ପିଲାଦିନ, ଯିଏ ଫୁଲକୁ ଦେଖୁଥିଲା କିନ୍ତୁ ବାସ୍ନା ଜାଣି ପାରୁନଥିଲା, ବର୍ଷାକୁ ଦେଖୁଥିଲା କିନ୍ତୁ ଭିଜି ପାରୁନଥିଲା। ଭୁଲି ଗଲୁଣି ମତେ ନା? ଭୁଲିବାକୁ ତ ପଡ଼ିବ। ସେତେବେଳେ କଥା ଅଲଗା ଥିଲା। ଝିଅଟିଏ ଥିଲି, ପରବା ନଥିଲା କୋଉ କଥାକୁ। ହେଲେ ଆଜି ପରା ମୁଁ ଚୌଧୁରୀ ବଂଶ ଜମିଦାର ଘରର ବୋହୂ। ତୁ ଯା, ଚାଲି ଯା ଏଠୁ। ଆଜି ପରା ମୋର ମଧୁରାତି। ତୁ ପିଲା ଲୋକ ଏଠି କ'ଣ କରିବୁ? ଯା, ଯା ଏଠୁ, ଯା। ଯାଉଛି, କିନ୍ତୁ ମନେ ରଖିଥା, ଯେତେବେଳେ ଦୁଃଖ ପାଇବୁ ମତେ ମନେ ପକେଇବୁ। ମୁଁ ଯାଉଛି, ଏଠି ପରା ପିଲା ରୋଗ ରହିବା ଭଲ ନୁହେଁ। बग बेक परी बेक, जबा फूल परी ओठ, आओ मुक्ता परी दांत। माधवी, माधवी, very nice. मधुर माधवी नहीं तो मधु माने महू तो सबू मऊकर भाग्य एका परी। मऊमाछी बिचरा कष्ट करके ए फूलरू से फूल को से फूलरू ए फूल को एमती उड़ी उड़ी ता फेणारे सबू मऊ संचिकी रखे। से महू से उपभोग कर पारे बेचारा शुभकांत। बाबा तमें जो चमक चाहनी दिल ना माधवी, जमी मु सापलुड़े हाथ मार देछि। छाड़ से कौन आज पा तुम मधुराती खाली मोर आउ तमर नुहे। हाँ ठीक मन पकईच मोर भी। आस पाखु आस। डर लगुची। सारा जीवन रहा अग्नि को परा साक्षी रखिच माधवी। हाँ तम सांगरे सारा जीवन रही मु अग्नि को साक्षी रखी, किंतु तम मो भितर पाचिर ही ठिया होइथिबा तमरे मदर निशा तुमको मते दूरे रखी। एक कथा मते कौन तुमको बुझेबा को पड़िबो? मद आओ मदर निशा तुमको पाचिर पड़का लगुच। हाँ जो घरे दिन को दिनटा खाया मिले से घर झील तुमको ये जमीदार वंशर आभिजात्यटा पाचिर पड़का लगे। अवश्य शुभकांत को बाई तुमको ये पाचिर सामना करा पड़ न था। नहीं नहीं शुभकांत भी जमीदार, हाँ शांत जमीदार।
ଚୌଧୁରୀ ବଂଶ ସୂର୍ଯ୍ୟ ହେଲେ ସେ କଣ ଚୁଳଚୁଳିଆ ପୋକ। ବାସ୍ ଏତିକି ତଫାତ ମୋର ଆଉ ଶୁଭକାନ୍ତ ଭିତରେ। ମୁଁ ଭାବିଥିଲି ମଧୁ ରାତିରେ ଏ ଘର ଭିତରେ କେବଳ ତମେ ରହିଥିବ ଆଉ ମୁଁ ରହିଥିବି। ସ୍ୱାମୀ ସ୍ତ୍ରୀର ପ୍ରଥମ ମିଳନର ମହତ ସେଇ ଦୁଇ ଜଣଙ୍କ ଭିତରୁ ତ ସୃଷ୍ଟି ହୁଏ। ସେଇଥିପାଇଁ ସେ ରାତି ଏକ ଅଭୁଲା ରାତି ହେଇ ରହିଯାଏ। କିନ୍ତୁ ମୁଁ ଦେଖିପାରୁଛି ସ୍ୱାମୀ ସ୍ତ୍ରୀର ଏ ନିବିଡ଼ ରାତି ଭିତରକୁ ତମେ ବାରମ୍ବାର ଶୁଭକାନ୍ତକୁ ଟାଣି ନେଇ ଆସୁଛ। ସେଇ ଶୁଭକାନ୍ତ ଯାହାର ପ୍ରୟୋଜନ ମତେ ପାଇସାରିଲା ପରେ ତମ ପାଖରେ ଆଉ କିଛି ନାହିଁ, ଆଉ ତମ ସ୍ତ୍ରୀ ହେଇସାରିଲା ପରେ ଶୁଭ ଭାଇ ପାଖରେ ମୋର ବି ଆଉ କିଛି ପ୍ରୟୋଜନ ଥିଲା ଭଳି ମନେ ହଉନି। ତେଣୁ ଯୋଉ ଲୋକ କଥାରେ ଆମ ଦୁଇ ଜଣଙ୍କର କୌଣସି ପ୍ରୟୋଜନ ନାହିଁ ତାକୁ ବାରମ୍ବାର ଏଠି ଟାଣି କରି ନେଇ ଆସିବା ମୁଁ ଦରକାର ମନେ କରୁନି। ବାବା, କଥା ଗୁଡାକ ବେଶ ସାଣ ଦିଆ ଛୁରୀ ପରି ଲାଗୁଛି। ଠିକ କହିଛ ତମେ, କିନ୍ତୁ ଏ ଛୁରୀ ମୁଁ ଅନ୍ୟକୁ କ୍ଷତ ବିକ୍ଷତ କରିବା ପାଇଁ ବ୍ୟବହାର କରେନି। କରେ କେବଳ ନିଜର ଆତ୍ମରକ୍ଷା ପାଇଁ, ଆତ୍ମସମ୍ମାନ ପାଇଁ। ବୋଉ କହିଛନ୍ତି ଏ କ୍ଷୀର ଗ୍ଲାସଟା ତମକୁ ପିଏଇ ଦେବାକୁ। ସେ କ୍ଷୀର ଗ୍ଲାସଟା ଥାଉ, ହୁଏତ ତମ ଦରକାରରେ ଆସିବ। ମୋ ପାଖରେ ତ ଆଭିଜାତ୍ୟର କ୍ଷୀର ଅଛି। ଆସ ପାଖକୁ ଆସ। ମୋ କଥା ଶୁଭୁନି? ତମକୁ ମୋ କଥା ନ ଶୁଭିବାଟା ଲାଜ କି ଘୃଣା ଜାଣିବନି, ଜାଣିବା ଦରକାର ବି ନାହିଁ। ଏଇଥିପାଇଁ ଯେ ଚୌଧୁରୀ ବଂଶରେ ପାଦ ରଖିଲା ପରେ ସେ ଘର ବୋହୂର ଲାଜ କି ଘୃଣା ଅଧିକାର ନାହିଁ। ଆସ। କଣ ହେଲା? ଦେଖିଲ ଶୁଭ ଭାଇ, ଏ ବଦମାସ ପିଲାଟା କେମିତି ମୋ ଶାଢୀ ଟାଣୁଥିଲା। ତତେ ପରା କହିଥିଲି ଫ୍ରକ୍ ପିନ୍ଧିବାକୁ। ଏ ଶାଢୀ ପିନ୍ଧିବାକୁ ତତେ କିଏ କହିଲା? ନାଇଁ ବା, ମାନେ ଏ ଦିନେ ଦି ଦିନ ହେଲା ବୋଉ ଖାଲି କହୁଛି ମତେ ଶାଢୀ ପିନ୍ଧିବାକୁ। ହଉ ହେଲା, କାଲିଠୁ ଫ୍ରକ୍ ପିନ୍ଧିବୁ। ମୁଁ ସ୍କୁଲ ଯାଉଛି ହେଲା, ତୁ ଏବେ ଘରକୁ ଯା। କିଲୋ, ଏ ମୁହଁ ଅନ୍ଥାଟାରେ କଣ ଛିଡା ହେଇଛୁ? ଛିଡା ହେଇଛି ମାନେ ତୁମକୁ ଅପେକ୍ଷା କରିଛି ପରା। ଦେଖୁନା, ତୁମ ପାଇଁ ପାଚିଲା ପିଜୁଳି ରଖିଛି। ଆଲୋ, ତୁ ତ ତୋର ଭାଗଟା ଖାଇ ଦେଇଥାନ୍ତୁ, ମୋ ପାଇଁ ରଖି ଦେଇଥାନ୍ତୁ। ମୋ ପାଇଁ ଅପେକ୍ଷା କରି ତୋର କଣ ଦରକାର ଥିଲା ଯେ? ଏମିତି କେବେ ହେଇଛି ମୁଁ ଆଗ ଖାଇ ଦେଇଛି ତୁମକୁ ନ ଅପେକ୍ଷା କରି? ହଉ ନିଅ, ତମ ଭାଗ ତମେ ଖାଅ। ମତେ ବି ଭୋକ କଲାଣି ନା। ଏ ପାଚିଲା ପିଜୁଳିକୁ ଦେଖି ମୋ ଭୋକ ପରା ବଢିଗଲାଣି। ଆଲୋ, ତୁ ଆଗ ଖାଇକି ଦଉନୁ, ତାହେଲେ ସିନା ମତେ ଖାଇବାକୁ ଭଲ ଲାଗିବ। ଏ ମା, ତୁମେ କଣ ମୋ ଅଇଁଠା ଖାଇବ? କାହିଁକି? ସବରୀର ଅଇଁଠା କ ରାମଚନ୍ଦ୍ର ଖାଇ ନଥିଲେ? ତୋ ଅଇଁଠା ଖାଇଲେ ମୋର କଣଟା ଭାସିଯିବ କି? ସବରୀର ଅଇଁଠା ରାମଚନ୍ଦ୍ର ଖାଇଥିଲେ, ହେଲେ ମୁଁ ସବରୀ ନୁହେଁ କି ତମେ ବି ରାମଚନ୍ଦ୍ର ନୁହେଁ।
ହେଲେ ହେଇଯିବ ତୁମେ ରାମଚନ୍ଦ୍ର, କିନ୍ତୁ ମୁଁ ତ ସବରି ନୁହେଁ, ଆଉ ମୁଁ ମୋ ଅଇଁଠା ତୁମକୁ ଜମାରୁ ଖାଇବାକୁ ଦେବିନି। ତୁ ସିନା ପାଠ ପଢିନୁ, କିନ୍ତୁ ତୋ ସାଙ୍ଗେ କଥାରେ କେହି ପାରିବେନି। ମାଧୁ ହାଁ? ମାଧୁ ହ୍ୟାଲୋ ଏ ମାଧୁ ହ୍ୟାଲୋ ଏ ତୁ ଏଇଠି ଅଛୁଟି? ମୁଁ ତତେ ସିଆଡେ କେତେ ଖୋଜିଲିଣି। ଆଲୋ, ମତେ ଖୋଜିବା କଣ ଦରକାର ଯେ? ଶୁଭ ଭାଇ ସ୍କୁଲରୁ ଫେରିଲେ ତାଙ୍କ ଭାଗ ପିଜୁଳି ତାଙ୍କୁ ଦେଇଦେଲେ ମୁଁ ତ ଘରକୁ ଆପେ ଆପେ ଚାଲିଯିବି। ଆଲୋ ମାଉସୀ, ତାକୁ ବହୁତ ଥର ମନା କଲିଣି ମୋ ପାଇଁ ଅପେକ୍ଷା କରିବେନି, ହେଲେ ସେ କଣ ମୋତେ ଶୁଣୁଛି? ଶୁଭ, ତମେ ଏତେ ଡେରିରେ ସ୍କୁଲରୁ ଫେରିଛ, ସିଆଡେ ବୋଉ ତମକୁ ଅପେକ୍ଷା କରିଥିବେ। ଯାଅ ଯାଅ ଶୀଘ୍ର ଯାଅ। ହଁ ପରା ମାଉସୀ, ଆଜି ପୁଣି ଥରେ ଡେରି ହେଲାଣି। ବୋଉ ଯଦି ପୁଣି ଥରେ ଗାଳି ଦବ। ଯାଉଛି ଯାଉଛି ଲୋ ମାଧୁ। ହଉ ହଇଲୋ, ତତେ ମୁଁ କେତେ ଥର ମନା କଲିଣି ତୁ ଏମିତି ରାସ୍ତାଘାଟରେ ଶୁଭ ସାଙ୍ଗରେ କଥା ହବୁନି ବୋଲି? ଲୋକେ କଣ କହିବେ କହିଲୁ? ଲୋକଙ୍କ କଥାରୁ ମତେ କଣ ମିଳିବ ଯେ? ପିଲାଦିନରୁ ତ ଶୁଭ ଭାଇଙ୍କୁ ମୁଁ ଏମିତି ଅପେକ୍ଷା କରେ, ଏଥିରେ ଖରାପ କଣ? ଖରାପ କଣ ଆଉ ଭଲ କଣ ବୁଝିବାର ତୋର ବୟସ ହେଇନି। ଶୁଣ, ତୋର ଯଦି ଶୁଭ ସାଙ୍ଗରେ କଥାବାର୍ତ୍ତା ହବାର ଅଛି ତାହେଲେ ମତେ କହିବୁ, ମୁଁ ତାକୁ ଘରକୁ ଡାକି ଆଣିବି। ହେଲେ ଏମିତି ରାସ୍ତାରେ ଘାଟରେ କଥାବାର୍ତ୍ତା ମୋଟେ ଭଲ ନୁହେଁ, ବୁଝିଲୁ? କହୁଛି ଯଦି ବୁଝିଲି। ଏ ମା, ଦେଖୁନ ଭୁଲିଗଲି। ଆଲୋ କଣ ହେଲା? ଦେଖୁନ, ଶୁଭ ଭାଇ ଭାଗର ଗୋଟେ ପିଜୁଳି ପରା ମୋ ପାଖରେ ରହିଯାଇଛି। ମୁଁ ତାଙ୍କୁ ଦେଇକି ଆସୁଛି, ତୁ ଘରକୁ ଯା। ଶୁଭ ଭାଇ, ଓ ଶୁଭ ଭାଇ, ଶୁଭ ଭାଇ, କିଲୋ ପୁଣି କଣ ହେଲା? ଦେଖୁନ ଗୋଟେ ପିଜୁଳି ପରା ମୋ ପାଖରେ ରହିଯାଇଛି। ନିଅ ନିଅ, ଜଲ୍ଦି ଖାଇଦେଲ। ହଉ ଆସୁଛି। ହେ ପାତି ସଫା କର। କୋଉଥିରେ ସଫା କରିବି? ଏ ଘରେ ତ କିଛି ପୁରୁଣା ଲୁଗାପଟା ବି ନାହିଁ। ଏତେ ରାତିରେ କାହାକୁ ଡାକି ଲୁଗା ମାଗିବି? ଆଁ? ଲୁଗାପଟା ନାହିଁ? ଏଇଟା କଣ? ଏଇଟା କଣ? ଏଇଥିରେ ମୁଁ ମୋର ସବୁ ବାନ୍ତି ସଫା କରିବି। ତମର କିଛି କରିବା ଦରକାର ନାହିଁ। ସ୍ୱାମୀର ବାନ୍ତି ସଫା କରିବାକୁ ଲାଜ କରୁଛି? ହାଁ? ବାନ୍ତି ସ୍ୱାମୀ କି ଦେବ। ଆଲୋ ଏ ମାଧବୀ, ମରିଗଲାଣି ମାଧବୀ। କଣ ହେଲା? ମାଧବୀ ମରିଗଲା? ଆରେ ମୁଁ ଜାଣିନି, ଗାଁ ବାଲା ଜାଣିନାହାନ୍ତି, ମାଧବୀ ମରିଗଲା। ଆଲୋ ଏ ମାଧବୀ, ତାର କଣ ହେଇଥିଲା? ଏଇ ବରଗଛରେ ଦୌଡ଼ି ଦେଇ ମରିଗଲା। ଆହା ଆହା, କି ଭାଗ୍ୟ ବରଗଛର। ମାନେ? ଆରେ ଯାହା ପଛରେ ଏତେ ଲୋକ ଗୋଡଉଥିଲେ ସେ ସବୁ ସିଏ ବରଗଛର ହେଇଗଲା ସବୁଦିନ ପାଇଁ। ଧେତ୍, ସେ ବାଜେ କଥା ଛାଡ଼। ଏଇ ବାଜେ କଥା କିଏ କହୁଛି, ତୁ ନା ମୁଁ? ଶୁଭ ଭାଇ, ମୁଁ ତମକୁ କହିଥିଲି ନା କଲେଜ ଯିବା ଆଗରୁ ମୁଁ ବହି ଲିଷ୍ଟ ନେଇଯିବ ବୋଲି। ହଁ ତୁ କହିଥିଲୁ ଯେ ମୁଁ ବାହାରିଥିଲି, ବାହାରିଲା ବେଳକୁ ସାଇକେଲଟା ଲିକ୍ ହେଇଗଲା, ତାକୁ ଠିକ୍ ଠାକ୍ କରି ଅବିକା ଆସୁଛି। ମୁଁ କେମିତି ଜାଣିଲି ଯେ ତମ ସାଇକେଲ ଲିକ୍ ହେଇଯାଇଛି ବୋଲି? ଏଇ ତ କହିଲି। ଶୁଭ ଭାଇ, ତମେ ଭାରି ଗାଲୁଆ, ତମକୁ ଜମା ପାରି ହବନି। ତତେ କହିଥିଲି ନା ଏଠି ଏମିତି ଏକା ଏକା ବସିବୁନି ବୋଲି। କାଇଁ, ମୁଁ ଏଠି ଏକା ଏକା ବସିଲେ ମତେ କଣ କିଏ ଟେକି ନେଇ ଯାଉଛି? ଆଉ ଯଦି ବି ନବ, ମତେ ନେଇ କଣ କରିବ ଯେ? କାଞ୍ଜି ନା ଆଚାର? ଖୁଆଇ ପିଆଇ ଖାଲି ଖର୍ଚ୍ଚାନ୍ତ ହବ ସିନା। ଆଲୋ ତୁ କଣ ଜାଣିବୁ ତତେ ନେଇ ସେ କଣ କରିବ? ବାହାରେ ପଥର ପଡିଥିଲେ ଲୋକ ତାକୁ ଗୋଡରେ ଆଡେଇ ଦିଅନ୍ତି, ସେଇ ପଥରରେ ସିନ୍ଦୁର ବୋଳି ଦେଲେ ଲୋକ ତାକୁ ମୁଣ୍ଡିଆ ମାରନ୍ତି। ଆଲୋ ମାଧବୀ, ତୁ ପରା ସେଇ ପଥର ଲୋ, ଯୋଉ ପଥର ମନ୍ଦିର ଭିତରେ ରହିବା କଥା। ସେଇଥିପାଇଁ ତ ଡର ମାଡୁଛି, କାଳେ ଏମିତି ସେମିତି ଲୋକ ହାତରେ ପଡିଯିବ ନା, ସେମାନେ କେତେ ଗୋଡରେ ଗଡେଇ ଦେବେ। ତମେ ତ ସବୁ ଭାଇ ସବୁବେଳେ ଏମିତି କଥା କୁହ ଯେମିତି ମୁଁ ଏ ମର୍ତ୍ତ ଲୋକର କେହି ନୁହଁ, ଆକାଶରୁ ଖସି ଆସିଛି। ଆଲୋ ଆକାଶ ତ ଛୋଟିଆ କଥା, ମୁଁ ଭାବୁଛି ସ୍ୱର୍ଗପୁର ବାଟ ବୋଲି କେଜାଣି କିନ୍ତୁ ତୁ ଏଠି ଚାଲି ଆସିଛୁ। ବାସ୍, ଏତକ କହିଦେଲେ ତ ମୋର ସବୁ ରାଗ ଫୁସ୍। ଏ ମାଧୁ, ଆଲୋ ହେ, ଗୋଟେ କଥା କହିଲୁ, ଏ ଗାଁରେ ଏତେ ପୁଅ ଅଛନ୍ତି, ମୋ ଉପରେ ତୋର ଏତେ ସରଦା କାହିଁ କହିଲୁ? ବହୁତ ପ୍ରଶ୍ନ ଅଛି ଶୁଭ ଭାଇ, ଯାହାର ଉତ୍ତର ସମସ୍ତେ ଜାଣନ୍ତି, ହେଲେ ମୁହଁକୁ ଆସେନି। ଏଇ
सेदिन तमें पचारुला ना तू आजिकली कहीं फ्रॉक पिंधुनु तू कहीं आजिकली राति हेले आम घर पलि आसु कहलु तू आजिकली फूल कहीं मुंडरे खोसुचु तू आजिकली कहीं पचारचु बसंत रे तू केबे आसीबो ए प्रश्नर उत्तर कौन तमें जानिन ना मु जानिनी हेले उत्तर देबाकू जीव लौटिबा आगुरु मुह तो लाल पड़ जाउची सତରେ ହେଲୋ ମାଧବୀ ମୁଁ ସିନା ଥୋଡ଼ା ବହି ପଢି ଦେଇଛି ହେଲେ ସବୁ ପାଠ ତୋରି ପାଖରେ। ताहले कॉलेज न जाई से समयटा मो पाखरे पड़ ओके यस मैडम। अच्छा नानी एइटा कण तुमको भल देखा जाउची କୋଉ କଥା? एई मधु मधु आमर बड़ हेलानी लोभिला चेहरा नहीं बाहर को बाहरिले गाँटा जाक लोकंक आखि ता उपरे जमीदार पुओ शुभकांत सांगरे तार जो मिलामिशा हे हे फे फे तमे जाहा को नानी मते काई सब भल लागुनी भारी अडुआ लागुची अड़ुआ आखि आ अड़ुआ मन नहीं जे जन्म हेची ताकू तो सब अड़ुआ लागिबो। मो कथा सब तुमको बिस्पिता लागुची आउ रुआ बंद कर तम खटांग पुराण। भाउज मु कहूतली शुभकांत बीए पास कलानी आज सिना आमे टिके तळकू पड़ी जाइचु हेला दिन थिला सामंतरा वंश संगे आमर पूरा टक्कर बाई चलथिला तमे यदि राजी हुआ तो ताले मु मधुर प्रस्ताव नहीं शुभकांत घर को जानती आमे सब आम आड़ू कही पकाउचे शुभकांत जे माधवी को कौ दृष्टि रे देखुची से कथा तो आमे जानिने तमे प्रस्ताव नेकी जीव मुह सारिब जदि या परे शुभकांत अराजी हुए ता बोली प्रस्तावटा कण आग शुभ को दवा भाउज सेटा तो नुह सेइथि भाई तो कहूतिली ललिता कहिला परी आमे आम झियो को आकट करिबा शुभर जदि सेमिति किछि इच्छा थिबो से ता मां को कहबो प्रस्ताव तो बळे बळे आसीबो। अच्छा नानी जदि प्रस्ताव न आसिला ता माने मधु कोन हमर अभियाडी रहि जीवो मु मास्टर चाकरी करूची ए आख पाख अंचलर को गाँ को जमीदारी को खानदानी घर मत अच्छबाची कहलो माधवी अरे शुभकांत माउसी माधवी नाही के ता ककेई पुओ भाई मानको खुआउची हेले पुओ एते राति रे तमे माउसी कथा कौन कि तमे तो जानिच मोर बीए पास हो गला सेइति पे बो गोटे मोर पूजा जाथिला जे सेटा काली की हबो आ बो कहि जेमिति हेले त माधवी किने दिने बेला आम घरे खाइबो ए कथा तमे कहूच ना तम बोऊ कहिचंती नहीं बो न कहितले तो मु कहितांती हेले बो तो कहि काम छेंडे देछि माउसी म आछि हौ आसो पुओ सतरे भाउज तम कथा मानिबाकू पड़िबो पार्टीर कथा सरीची कि नहीं आसीगला प्रस्ताव एइटा प्रस्ताव ना निमंत्रण एभली निमंत्रण आ प्रस्ताव भितरे फरक अछि कि नहीं से कथा बुझिबार शक्ति तमर नाही ललिता जाओ भात बाड़ीबो राति बेसी हलानी जा हौ तमे आज आम घर को आसीबो ए कथा मु कल्पना मध्य करि नथिली। एमिति कौन कहउछन जे माउसी शुभ तो मोर सबुठु भलो सांग स्कूल कले सबुठी एकाठी आमे पढिचु एकाठी सांग ही मजा करचु खेलिचु बुलिचु ता बीए पास करिया खुशी आपण पूजा रखिए मु आसीबिनी एमिति कोन हबो अरे से कथा नुहे जे बोर कहबा उद्देश्य हला तू जेते हेले चौधरी घर जमीदार पुओ आम सामंतरा घरे तो पाद पड़ला से आम सौभाग्य परा ए शुभ तू भी मौसी संगे मिसी मते उपवास करे आरंभ कलु नहीं मु कोन उपवास कली तमर भाईना मो पे कौन आनीच अरे मूर्ख सेमति कोन कहंती हैं हेई देखिलु मु तो भूली जाइछि तो तू गोटे काम कर तू ए 10 टंकाटा रख हां तोर जा इच्छा किनी नब हां हाँ हौ हौ आलो माधवी एते डेरी करि देलु जे पूजा परा सरिलाणी तू आसिले बड़ा बड़ी करिउ बोली मु तते अपेक्षा करिछि। माधु ये होचंदी मो बंधु तमाल चौधरी चंपापुर जमीदार घर एक बाला विशिकेशन अनिचु को नमस्कार कर चल अयो बंधु कौन है एमती भोकिला बाग हरिण को अनेला बेला चाहिए चल खाइबा चल नहीं दिन दी पर चंद्र देखा गला तो आखिटा केमती जळका हे गला जहा 4 वर्ष हो गला
चंपापुर जमीदार तमाल चौधरी केबे सामंतराका राति बितेई नथिले ना चंपापुर को 100 कोस बाट जे रहिथांती राति रे आउ आजी चंपापुर 100 कोस हेगला आज चंपापुर कोठी आउ मने पडुनी हठात एपरी जीवन में एमती गोटे गोटे घटना घटे बंधु जहाँकि निजर सबु अस्तित्व को दोहलै दिए आज मु दोहली जाइछि किछि बुझा पड़ुनी मु तम गाँ झील माधवी कथा कहूँ बहुत जगह जाइछि बहुत देवी मंदिर देखिछि हेले एमितिया मु कोठी देखिनि रे शुभ हरिणी परी आखि बग बेक परी बेक जबा फूल परी ओठ मुक्ता परी दांत मु पागल हो जाइछि रे शुभ सतरे पागल हो जाइछि तू किछ कहूनी जे मु कहबाठु शुणिया को बेसी भल पाए मु भाबिली तू मो ऊपर रागिछु बोली नाई राखी कहीं भगवान समस्त आखि देइचंती सुंदर जिनस देखा मुह देइचंती मनर भावना को प्रकाश करिया पे शुभ सत कही हो गले माधवी को देखला पर मु हार मानि जाइछि जमीदार कर सबु आत्माभिमान माधवीर गोटे दरपुटा हस आगे केमती तुच्छ हो जाइछि मु भावक चाहे शुभ माधवी को भावक चाहे तमाला अवश्य तोर जदि आपत्ति न थाए नहीं मोर कहीं आपत्ति रहिबो अरे चंपापुर जमीदार तमाल चतुर्थ कहते एमिति माधवी खो रजा घर झुटा कि शुभ बंधु पे एति करते मु तो ऋण जीवन में केबे सुझी पारिबी शुणी अखाड़ा वज्र पड़े बोली किंतु केबे विश्वास करनथली मो ऊपर केबे पड़नथला तो माने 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 किछ नहीं माने कौन सुन तो बो मो बो को नहीं माधवी सिंह तो बागर एकदम पक्का कर दे आसी ठीक हाँ मु किंतु आ बेसी दिन अपेक्षा करी अवस्था रे नाही कौन नीरू झील तो देखिले बहु करवा कि नहीं कहूनु झील सुंदर हेले कौन हम चंपापुर जमीदार घर को चाहिला बेलकु ए घर आड़े अनेक इच्छा होनी ए सुरमा ए नीलठापणरू कौन मिलिब कहिलु तमाल जेतेबेले चाहिछि एठी बाहा हबाकू सेथिरे कोन आउ काहारी किछि जू अछि कहिबाकू हाँ समुदुणी नाहक डके बाहागर दिन ठीक करी शुभ हाथ में मु खबर पठे देवी मो जीवन धन्य हो गला सांताणी चंपापुर जमीदार घरे मो झील बोहू हब आउ से प्रस्ताव रे मध्यस्थी हेबे मल्लीपुर सांतारा घरर शुभकांत आउ सांताणी कोन समुदुणी ना समुदुणी चल मनानी ये की कथा क्यों नानी आमे भाबुथुलु आलू भरता हेले खाइला बेलकु सारू राइता शुभ आउ मधु एते जोड़ा जोड़ी मु कहउतिली तुमको शुभ घरे प्रस्ताव पकेवा पाई हेले सेई शुभ पुणी चंपापुर जमीदार घरे मधुर बाहागर पाई मध्यस्थी हेइचंती ये कौन करि परिबो जाहा हांडी रे जाहार चाउଳ पड़िथिबो ना भलो हेला बिचारी बाप छंड झियर भाग्य बदली जीव राजराणी हेई रहिबो सिए शुभ भाई किछि खराब भाबिबनी ए साइकेलटा कके बिक्री कर देइचंती माने एटा तो मो साइकिल तो कके केंदी बिकी देले माने मु सब बेले कहे तो शुभ भाईंकर जहा सब जिनिस सब मोर साइकेल बिक्री कला बेले मते पचारथिले मु हाँ कर देली चंपापुर जमींदार घर को भार जीव तो
हठात एते टंका कोठु आसीबो? ମୁଁ ଜାଣେ ମାଧବୀ ତୁ ମତେ କ'ଣ କହିବାକୁ ଚାହୁଁଛୁ। ସାଇକେଲକୁ ଆଳ କରି ତୁ ମତେ ଗାଳି ଦଉଛୁ ନା? ଗାଳି ଦଉନି ଶୁଭ ଭାଇ, ନିଜ ଭାଗ୍ୟକୁ ନିନ୍ଦୁଛି। କ'ଣ ମାଗିଥିଲି ମୁଁ ତମଠୁ? ଦୀପଟ ଶଙ୍ଖା ଆଉ ଗାରେ ସିନ୍ଦୁର। ସେଥିରେ ଯଦି କାହାର ଆପତ୍ତି ଥିଲା ତାହେଲେ ମତେ କହିଥାନ୍ତା, ସାରା ଜୀବନ ମୁଁ ଅବିହାଡ଼ି ରହିଯାଇଥାନ୍ତି। ହେଲେ ଶୁଭ ଭାଇ, ତମେ ତ ମତେ କୋଉ କୂଳରେ ଲଗେଇଦେଲନି, ବୋଝ ଖସିଦେଲ ମୁଣ୍ଡରୁ। ପଚାରିଲ ନିଜକୁ, ତମ ମାଧବୀ ଏ ଗାଁ ଛାଡ଼ି ଚାଲିଗଲେ ବଞ୍ଚି ପାରିବ ତମେ? ଶାନ୍ତିରେ ରହିପାରିବ? ତମ ମାଧବୀକୁ ଆଉ ଜଣେ ତା କୋଳକୁ ଟାଣି ନେବ, ସହିପାରିବ ତମେ? ଯଦି ସହିପାରିବ ତାହେଲେ ତମେ ପୁରୁଷ ନୁହଁ, ଆଉ ଯଦି ନ ସହିପାରିବ ତାହେଲେ ତମେ ମଣିଷ ନୁହଁ। ମୁଁ ଜାଣେ ମାଧବୀ, ମୋର କୌଣସି ଅଧିକାର ନଥିଲା ତୋ ମନ ବିରୁଦ୍ଧରେ କିଛି କରିବାକୁ। ଆଉ ୟା ବି ସତ ଯେ ମୁଁ ମୋ ମନ ଓ ଇଚ୍ଛା ବିରୁଦ୍ଧରେ ବହୁତ ସଂଗ୍ରାମ କରିଛି, ବହୁତ। କିନ୍ତୁ ତୋରି କଥା ସତ, ନା ମୁଁ ଜଣେ ପୁରୁଷ ନା ମୁଁ ଜଣେ ମଣିଷ। ମୁଁ ଯଦି ପୁରୁଷ ହେଇଥାନ୍ତି ତାହେଲେ ତତେ କେବେ ତମାଳ ଚୌଧୁରୀ ହାତରେ ଟେକିବାକୁ ଚାହିଁନଥାନ୍ତି। ଆଉ ମୁଁ ଯଦି ମଣିଷ ହେଇଥାନ୍ତି, ଗୋଟେ ଅମଣିଷ ଭାବରେ ତତେ ମୁଁ ତୋଠାରୁ ଛଡ଼େଇ ଫିଙ୍ଗି ଦେଇନଥାନ୍ତି। ପାରିବୁ ଯଦି ତୋ ଶୁଭ ଭାଇକୁ ତୁ କ୍ଷମା କରିଦେବୁ। ନା, ମୁଁ କ୍ଷମା ଦେବିନି କି ଦେଇପାରିବିନି ଜୀବନ ସାରା।